ܫܠܡܐ ܕܡܪܢ ܗܘܐ ܥܡܝܟܘ ܐܚ̈ܐ ܐܚܘ̈ܬܐ ܘܥܡܐ ܪܚܝܡܐ. ܡܦܨܚܢܐ ܐܕܝܘܡ ܐܡܕܝ ܣܡܝܕܟܢܐ ܥܡܝܟܘ، ܒܨܒܘܬܐ ܕܟܬܝܐ ܗܘܟܐ ܓܠܒܐ ܡܠܬܐ ܕܡܚܝܣܐ ܐܘ ܐܢܣܢ، ܕܐܠܗܐ ܕܟܒܥ ܐܝ ܐܢܣܢ ܕܟܠܗ ܕܡܟܠܨܐ. ܡܫܝܚܐ ܐܬܝ ܡܩܡ ܠܗ ܐܘ ܫܘܪܐ ܗܘ ܕܦܠܓ ܗܘܐ ܐܝ ܐܢܣܢ ܕܡܚܕܕܐ. ܐܬܝ ܡܚܬ ܠܗ ܫܝܢܐ، ܐܬܝ ܡܚܬ ܠܗ ܙܪܥ ܠܗ ܚܘܒܐ، ܘܐܬܝ ܥܐܫ ܒܟܠ ܡܕܐ ܡܬܠܐ ܠܫܢܝܢܐ. ܘܐܝܣܒܘܬ ܐܕܝܘܕܐ ܥܠܬܝܐ ܕܡܫܝܚܐ ܕܟܒܥ ܡܟܠܨ ܗܬܣܬܐ، ܟܒܥ ܡܟܠܨ ܐ ܫܡܘܥ̈ܐ ܪ̈ܚܝܡܐ ܟܠܗ، ܘܟܒܥ ܡܟܠܨ ܐ ܐܢܣܢ ܕܟܠܗ. ܘܐܘܡܓܠܝܢ ܟܡܠܢ ܐܝܢܐ ܩܕ ܐܘ ܐܢܣܢ ܕܡܘܬ ܒܝ ܚܛܝܬܐ ܓܙܐ ܠܗ ܗܘܠ ܐܒܕܝܢ ܡܕܝܥܐ. ܐܠܐ ܐܝ ܒܫܪܐ ܪܒܬܐ ܗܪܟܐ ܕܟܒܥܢ ܐܕܝܘܡ ܕܣܢܐ ܕܐܘܡܢܢ ܚܘܝܐ، ܕܠܐܠܗܐ ܒܝ ܚܘܒܝܕܐ ܕܡܫܥ ܠܗ ܐܘ ܒܪܝܕܐ، ܐܙܐ ܠܗ ܠܘ ܨܠܝܒܐ، ܒܙ ܠܗ ܐܘ ܕܡܐ ܩܕܝܫܐ ܕܝܕܗ، ܠܫܢ ܩܕܪ ܕܡܣܡܚ ܐܝ ܚܛܝܬܐ ܕܡܫܝܚܐ ܐܙܐ ܠܗ ܠܫܢܘܟ ܠܘ ܨܠܝܒܐ. ܥܠܘܡܐ ܕܐܢܐ ܟܩܪܝܢܐ ܒܝ ܐܓܪܬܐ ܕܠܘܩܣ، ܐܘܨܥ 19 ܘܡܢܝܢܐ 11 ܕܟܐܡܪ: ܐ ܒܪܕܘܢܫܐ، ܗܢܐ ܕܟܐܡܪ ܝܥܢܝ ܡܫܝܚܐ، ܐܬܝ ܕܟܪܟ ܘܕܡܟܠܨ ܠܐܢܝ ܕܟܬܘܝܢܐ ܡܕܝܥܐ. ܝܐ ܐܬܝ ܕܟܪܟ ܘܕܡܟܠܨ ܠܐܢܝ ܕܟܥܘܙܢ ܪܘܚܝܐ ܡܕܝܥܐ. ܘܗܪܟܐ ܫܪܛܝܐ ܐܘ ܐܢܣܢ ܟܠܙܡ ܝܘܡܐ ܒܚܝܕܗ ܕܦܪܩ، ܕܟܬܝܐ ܒܘ ܕܪܒܐ ܪܘܝܚܐ، ܕܐܬܐ ܓܒ ܡܫܝܚܐ، ܕܡܢܕܡ ܒܝ ܚܛܝܬܐ، ܘܛܠܒ ܡܝܢܗ ܕܝܬܒ ܒܠܒܗ ܕܡܣܡܚ ܠܝ ܚܛܝܬܐ. ܘܗܬܝ ܐܝ ܒܫܪܐ ܪܒܬܐ، ܐܝ ܒܫܪܐ ܡܦܨܚܢܝܬܐ ܕܘ ܡܪܝܕܢ ܕܠܛܪܐ ܠܝܠܢ ܐܚܢܐ ܒܝܕܘܬܐ ܕܪܘܚܝܢܐ، ܐܠܐ ܗܝܐ ܟܪܟ ܥܠܝܢܐ ܘܡܫܥ ܠܗ ܐܘ ܒܪܝܕܐ ܚܢܓܝ ܗܩܐ ܐܝ ܚܘܒܝܕܐ ܪܒܬܐ ܠܫܢܘܟ ܘܠܫܢܝ ܐܚܘܢܐ ܘܚܘܬܐ. ܐܢܐ ܒܫܚܨܝܕܝ ܛܥܡ ܠܝ ܐܘ ܡܕܢܐ، ܥܠܬܝ ܣܢܐ ܕܟܝ ܒܝܬ ܣܗܕܢܐ، ܕܡܪܝܐ ܒܝ ܢܥܡܝܕܗ ܕܩܪܐ ܠܗ ܠܝ، ܕܡܢܗܪ ܠܗ ܠܝ ܒܝ ܡܠܬܝܕܗ، ܕܐܬܝܢܐ ܠܓܒܗ، ܘܬܘܠܝ ܪܘܚܝ ܩܘܡܐ، ܘܕܡܕ ܠܝ ܡܫܝܚܐ ܒܚܝܕܝ، ܘܟܝ ܒܝ ܕܡܢܐ ܡܐ ܬܡܐ ܕܫܪܐ ܠܗ ܠܝ ܡܐ ܟܠ ܛܥܢܐ ܕܟܬܘܐ ܐܥܠܝ، ܐܘ ܛܥܢܐ ܕܝ ܚܛܝܬܐ، ܐܚܘܢܐ ܐܚܘܬܐ، ܐܘ ܛܥܢܐ ܕܝ ܚܛܝܬܐ ܓܠܒܐ ܝܩܘܪܐ ܝܐ، ܐܡܐ ܓܠܒܐ ܐܢܣܢܐ ܕܡܘܡܟܢ ܝܐ ܕܠܐ ܟܦܪܩܝ ܠܗ، ܒܣ ܐܠܐ ܐܘ ܛܥܢܐ ܕܡܫܝܚܐ ܐܘ ܢܝܪܝܕܗ ܓܠܒܐ ܚܝܦܐ ܘܒܣܝܡܐ ܝܐ. ܟܝ ܒܝ ܡܐܡܢܐ ܠܘܟ ܠܝܬܘ ܚܝ̈ܐ ܒܣܡܬܪ ܡܐ ܚܝ̈ܐ ܕܟܬܢܐ ܥܡ ܡܫܝܚܐ. ܘܟܠ ܡܢ ܕܐܬܝ ܕܛܥܡ ܠܗ ܐܘ ܛܥܡܢܐ ܕܩܐܬ ܠܗ ܐܝ ܡܣܡܚܐ ܕܚܛܝܬܘܬܝܕܗ ܓܒ ܡܫܝܚܐ، ܟܝ ܒܝ ܣܗܕ ܟܬܝܐ ܐܘ ܡܕܢܐ ܫܪܠܐ. ܐܠܐ ܐܘ ܡܕܢܐ ܒܣ ܟܓܪܐ ܐܝܢܐ ܩܕ ܚܕ ܦܗܡ ܕܐܬܐ ܕܡܢܕܡ ܒܘܣܘܫ ܘܒܝ ܚܛܝܬܝܕܗ، ܗܢܐ ܟܡܝܢܐ ܠܗ ܒܐܘܡܓܠܝܢ ܩܕܝܫܐ ܢܕܡܐ، ܟܐܡܪ ܠܗ ܒܟܪܢ، ܐܘ ܐܢܣܢ ܟܠܙܡ ܣܘܡ ܪܘܚܗ ܒܟܪܢ، ܕܡܬܘܒ ܘܕܡܢܕܡ. ܐܘ ܕܫܢܐ ܕܐܠܗܐ ܕܟܒܐ ܠܗ ܒܬܪ ܥܠ ܬܝܒܘܬܝܕܗ ܕܟܬܝܐ ܬܝܒܘܬܐ ܚܩܝܩܝ ܡܘ ܠܒܐ، ܟܐܡܪ ܠܗ ܟܒܐ ܠܗ ܐܝ ܘܠܕܐ ܚܕܬܐ. ܐܫܡܗ ܟܡܝܩܝܐ ܕܒܘ ܟܬܒܐ ܕܚܝ̈ܐ. ܟܘܝܢܐ ܐܘ ܢܥܝܡܐ ܕܐܠܗܐ ܘܟܘܐ ܡܫܝܚܐ ܡܕܟܠܐ ܒܚܝܕܢ. ܓܕܘܬܐ ܝܘܡܐ ܗܬܣܢܐ ܚܝܕܐ ܓܡܢܩܘܠܝ ܡܝ ܝܪܥܬܝ. ܐܢܣܢ ܠܐ ܡܕܡ ܠܗ ܒܝ ܝܪܥܬܝ ܐܚܘܢܐ ܐܚܘܬܐ. ܘܫܘܠܗ ܒܬܪ ܡܝ ܝܪܥܬܝ، ܒܬܪ ܡܝ ܒܪܝܬܬܝ، ܐܝܟܐ ܟܡܫܦܬ ܚܝܕܘܟ؟ ܐܠܐ ܟܝ ܬܚܡܕ ܕܚܝܕܘܟ ܐܫ ܐܘܥܕܐ ܘܗܪܟܐ ܕܡܐܡܢܬ ܐܝܕܘܟ ܟܬܘ ܕܙܘܟܠܐ ܒܬܪ ܡܐ ܚܝ̈ܐ، ܟܬܢܐ ܚܝ̈ܐ ܕܠܥܠܡ. ܘܗܢܐ ܒܣ ܗܬ ܟܝܒܘܟ. ܒܣ ܗܬ ܟܝܒܘܟ ܕܐܬܐ ܛܠܒܬ ܡܝ ܡܫܝܚܐ ܕܩܘܐܬ ܠܘܟ ܐ ܚܝ̈ܐ ܕܠܥܠܡ. ܘܗܕܟܐ ܟܝܒܘܟ. ܡܫܝܚܐ ܬܢܘܫܐ ܠܐ ܟܡܕܥܪ، ܟܐܡܪ ܒܝܘܚܢܢ: ܟܠ ܡܢ ܕܐܬܐ ܠܓܒܝ ܠܐ ܟܡܕܥܪܢܐ ܠܗ. ܗܕܟܐ ܝܢܐ ܥܡܝ ܪܒܬܐ ܒܣܡܬܐ ܕܟܬܠܢ ܓܒܘ ܡܘܪܝܕܢ ܐܚܘܢܘ̈ܬܐ ܘܚܘܬܘ̈ܬܐ. ܡܬܡܢܝܢܐ ܐܘ ܚܒܪܐ ܕܐܠܗܐ ܛܘܪܐ ܕܗܘܟܐ ܫܘܓܠ ܒܠܒܘܟ، ܫܘܓܠ ܒܚܝ̈ܕܘܟ، ܗܘܟܐ ܕܩܘܠܥ ܠܘܟ ܒܘ ܕܪܒܢܐ ܕܐܬܐ ܕܗܕܟܐ ܓܒܘ ܡܘܪܝܕܘܟ، ܕܐܘܒܐ ܠܘܟ ܐܗ ܚܝܢܝ ܕܟܐܡܪ ܥܠܝܗ ܒܘܢܓܠܝܢ ܩܕܝܫܐ. ܐܠܗܐ ܚܠܩ ܠܗ ܒܠܒܐ ܕܘ ܐܢܣܢ ܗܘܟܐ ܕܘܟܬܐ ܕܟܬܝܐ ܚܠܝܬܐ. ܘܒܣ ܐܝ ܕܘܟܬܐ ܕܟܬܝܐ ܚܠܝܬܐ ܟܡܡܠܘܝܐ ܝܢܐ ܩܕ ܡܫܝܚܐ ܕܝܬܒ ܐܝܒܐ. ܠܝܬ ܡܕܐ ܡܝ ܒܪܝܬܬܝ ܕܩܕܪ ܡܠܐ ܐܝ ܕܘܟܬܐ ܕܟܬܝܐ ܚܠܝܬܐ ܒܠܒܘܟ. ܘܡܐܡܪܐ ܕܟܒܥܢܐ ܕܡܢܐ، ܐܘ ܐܢܣܢ دائما، ܘܐܢܐ ܡܕܢܐ ܦܪܩ ܗܘܐ ܠܝ ܒܫܚܨܝܬܝ، ܒܚܝ̈ܕܝ، ܐܘ ܐܢܣܢ ܟܬܠܗ دائما ܗܘܟܐ ܡܕܐ ܚܠܝܐ. ܟܒܥܬ ܡܢ ܣܝܡܐ ܕܣܡ ܝܙܘܟ ܡܟܝܦ ܚܝ̈ܕܘܟ ܒܒܪܝܬܬܝ ܟܠܗ، ܐܠܐ ܡܕܬܝ ܓܕܘܬܐ وقت ܡܦܬܟܪܬ ܐܘ ܡܕܢܐ ܕܣܡ ܠܘܟ ܟܠܗ ܒܘ ܒܛܠ ܗܘܐ. ܠܒܘܟ ܗܘܟܐ ܐܝ ܦܨܝܚܘܬܐ ܕܘܟ ܓܕ ܡܕܘܡܐ ܒܠܟܐ ܠܟܡܐ ܣܥܬ، ܠܟܡܐ ܝܘܡ̈ܐ، ܐܠܐ ܒܬܪ ܢܩܐ ܚܪܬܐ ܟܕܥܪܬ ܥܝܢܝܟ ܕܡܩܡ. ܩܝܐ؟ ܡܕܐ ܕܐܝ ܚܠܝܘܬܬܝ ܕܟܝܬܐ ܒܠܒܘܟ، ܠܐ ܡܫܝܚܐ ܟܝܬܒ ܒܠܒܘܟ. ܟܝܬܐ غلبة ܟܟܪܟܝ ܐܝ ܦܨܝܚܘܬܬܐ ܒܝ ܙܢܓܢܝܐ، ܒܒܘܬܝܐ، ܒܘ ܡܠܝܐ، ܒܘ ܫܘܓܠܝܐ، ܘغلبة ܣܬܢܐ ܟܡܛܢ ܠܘ ܗܕܦܬܐ. ܒܣ ܐܕܝܘܡ ܕܡܢܘܟ ܒܫܪܪܘܬܐ ܐܢܣܢ ܟܬܠܗ ܡܠܐ ܘܙܢܓܢܐ، ܐܗ ܦܬܟܪܬܐ ܘܐܗ problem، ܐܗ ܩܛܪܐ ܕܟܬܠܗ، ܒغلبة ܙܬܪ ܡܢܝ ܕܠܬ ܗܢܐ. ܘܡܬܝܩܢܐ ܗܕܟܐ ܟܬܘܐ ܝܘܡܐ ܒܚܝ̈ܕܘܟ، ܒܠܟܐ ܥܘܕ ܒܝ وضعيات ܗܕ، ܒܘ situation ܗܕ، ܕܟܦܪܩܬ ܒحقيقة ܟܬܠܘܟ ܟܠ ܡܕܐ، ܐܠܐ ܠܬܬ ܦܨܝܚܘܝܐ ܒܚܝ̈ܕܘܟ. ܟܬܠܢ ܡܬܠܐ ܒܘܢܓܠܝܢ ܩܕܝܫܐ، ܫܠܝܡܢ ܐܘ ܡܠܟܐ ܟܐܡܪ، ܟܘܕܥܝܬܘ ܫܠܝܡܢ ܒܝ ܙܢܓܢܝܕܗ ܚܬܘܬܐ ܠܬܘܐ، ܒܘ ܥܩܠܝܕܗ ܚܬܘܬܐ ܠܬܘܐ، ܐܠܗܐ ܗܘܐ ܠܗ ܡܝ ܟܠ ܡܕܐ، ܡܕܐ ܢܩܘܨܐ ܠܬܘܐ ܐܥܠܗ، ܐܠܐ ܒܝ ܚܪܬܐ ܕܚܝ̈ܕܗ ܟܐܡܪ، ܐܘ ܡܕܐ ܕܟܬܘܐ ܠܝ ܟܠܗ ܫܦܘܥܐ ܒܛܝܠܐ، ܟܕ ܚܕ ܡܓܪܒ ܕܩܕܪ ܙܒܛ ܐܝ ܗܘܝܐ. ܡܢ ܟܝܒܗ ܙܒܛ ܐܝ ܗܘܐ ܐܚܘܢܘ̈ܬܐ ܘܚܘܬܘ̈ܬܐ؟ ܠܝܬ ܡܕܐ ܕܪܒܬܪ ܝܢܐ ܩܕ ܐܘ ܐܢܣܢ ܕܘܕ ܗܘܟܐ ܟܡܬܢܚ، ܟܩܬܠܗ ܬܢܝܚܘܬܐ ܘراحة، ܝܢܐ ܩܕ ܐܘ ܐܢܣܢ ܕܥܒܕ ܚܛܝܬܝܕܗ ܕܡܣܡܚܐ. ܟܬܘܐ ܢܩܠܐ ܗܘܟܐ ܐܢܐ ܒܒܝ ܗܫܝܐ ܒܚܝܐ، ܗܘܝܠܢ ܗܘܟܐ ܫܓܠܝܐ، ܟܘܕܥܝܬܘ ܒܒܝ ܣܬܐ ܙܠܡ ܙܝܘܥܐ ܕܐܠܗܐ، ܩܐܡ ܒܝ ܥܕܬܐ ܣܘܪܝܝܬܐ، ܘغلبة ܟܬܘܐ ܠܗ ܐܝܙܘܚܬܐ ܕܐܠܗܐ ܘܟܘܪܟܘܐ دائما ܥܠ ܫܪܪܘܬܐ. ܢܩܐ ܚܕ ܗܘܟܐ ܫܓܝܠܝܢܐ، ܡܪܠܝ ܠܗ ܡܢܐ ܒܒܐ ܕܝܢܐ ܩܕ ܕܕܥܬ ܐܘ ܛܥܢܐ ܕܝ ܚܛܝܬܝܕܘܟ ܡܘ ܝܘܡܐ ܕܗܘܬ ܗܘܠ ܠܥܕܐ، ܕܘܬܐ ܚܕ ܐܡܪ ܡܣܡܚܘ ܠܝ ܐܠܘܟ ܡܩܐ ܒܣܝܡܝܐ. ܗܘܟܐ ܟܠܝ ܡܦܬܟܪ ܠܗ، ܐܡܪ ܐܫܪ ܠܗܘ ܡܕܐ ܒܣܡܝܐ ܠܝܬܐ، ܘܐܘܡܢܐ ܐܢ ܟܕ ܡܬܘܒ ܠܘܟ ܘܕܟܡܬܗܝܡܢܬ ܒܘܫܡܐ ܕܝܫܘܥ ܡܫܝܚܐ ܕܡܐܬ ܠܝ ܚܛܝܬܝܕܘܟ، ܗܘܟܐ ܐܝ ܚܛܝܬܝܕܘܟ ܣܬܢܐ ܡܝܕܘ ܠܗ ܡܣܡܚܘ ܠܗ. ܐܡܪ ܐܘ ܘܝܠܐ ܡܩܐ ܡܕܐ ܗܢܘ ܡܬܢܚܘܢܐ ܒܣܝܡܝܐ. ܘܒܫܘܪܝܢܐ ܩܕ ܚܝܪܝܢܐ ܒܒܪܝܬܐ، ܟܘ ܥܝܫܝܢܐ ܒܒܪܝܬܐ ܢܩܣܢ ܒܘ ܘܩܬܐ ܬܢܝ ܡܠܝܬܐ ܚܛܝܬܐ. ܐܗ problem ܕܝ ܥܠܝܡܘܬܐ، ܕܐܢܐ ܩܪܝܘܬܐ، ܕܐ ܙܠܡܐ ܘܕܐ ܢܝܫܐ ܕܟܡܪܦܢ ܚܕܘܕܐ، ܐܚܘܢܘ̈ܬܐ ܘܡܕܢܐ ܗܢܘ ܐܕܝܘܡ ܕܚܝܪܝܢܐ ܒܒܪܝܬܐ غلبة ܗܘܟܐ ܟܘܬܐ ܠܗ ܢܘܛ ܥܠ ܚܛܝܬܐ ܪܒܬܐ ܕܟܘ ܥܝܫܐ ܐܕܝܘܡ ܒܒܪܝܬܐ. ܐܝܟܐ ܕܙܢܐ ܠܐܝܟܐ ܕܚܕ ܙܠܗ ܕܟܫܡܥ ܐܗ ܩܛܪܐ ܘܐܗ problem ܒܘ ܙܘܝܕܘܢܐ. ܚܕ ܟܦܘܫ ܡܕܡܪܐ ܐܕܝܘܡ ܕغلبة ܕܟܘܬܐ ܢܩܣܡ ܓܒܘ ܥܡܝܕܢ ܓܒܐ ܣܘܪܝܝܐ، ܐܝ ܕܘܟܬܐ ܕܙܢܐ، ܒܠܟܐ ܠܝܬܐ ܒܝܬܐ ܕܟܝܬܐ ܚܕ ܘܬܪܝ ܘܬܠܬܐ ܡܪܦܝܐ ܐܝܒܗ. ܐܚܘܢܘ̈ܬܐ ܘܚܘܬܘ̈ܬܐ ܠܐܝܟܢܐ ܐܙܘܠܐ ܒܘ ܫܟܠܢܐ؟ ܒܘ ܫܟܠܢܐ، ܕܘܟܬܝܢܐ ܐܝܟܐ ܓܬܘܝܐ؟ ܗܘܝܢܐ ܡܚܝܣܐ ܘܫܝܪ ܟܘ ܚܘܙܝܢܐ ܬܡܐ ܕܠܘ ܟܘ ܩܘܕܪ ܡܥܘܢ. ܐܝܘ ܠܦܢܐ، ܐܘ ܠܦܢܐ، ܕܐܕܝܘܡ ܕܟܝܬܘ ܓܒ ܥܕܬܘܬܘ، ܓܒܢܘ ܠܐ ܩܕܪܝ ܡܥܘܢܝܚܘܢ ܐܚܘܬܘ. ܡܘܚܐ ܟܠܙܡ ܗܬܐ ܒܫܚܨܝܬܘܟ ܟܪܚܬ ܥܠ ܐܘ ܦܢܐ، ܥܠ ܐܝܟܪܐ ܕܪܘܚܘܟ، ܘܗܢܐ ܒܣ ܟܝܒܘܟ ܝܢܐ ܩܕ ܗܘܬ ܡܨܪܘ، ܒܚܬ ܟܬܠܗ ܚܝܠܐ، قوة، ܕܟܐ ܩܕܪ ܣܐ ܫܘܪܐ ܐܩܬܪܐ ܘܐ problème ܐܢܝ. ܘܗܢܐ ܡܫܝܚܐ ܝܢܐ ܩܐ ܚܝܬܘܟ ܒܪܡܝܢܐ ܦܬܠܝܢܐ، ܠܝܬܘ ܕܪܒܘܚܪܐ ܝܢܐ، ܠܝܬܘ ܢܫܚܪܐ ܝܢܐ ܕܩܕܪܝܢܐ ܙܢܐ ܣܝܕܐ ܡܥܘܢܝܢܐ، ܢܚܣܡ ܒܘܚܬܐ ܕܐܢ ܟܥܝܫܝܢܐ، ܐܠܐ ܒܣ ܒܡܫܝܚܐ ܒܘ ܚܒܪܝܕܐ. ܘܠܐ ܬܠܐ ܐܨܠܝܐ ܐܘ إنسان ܕܠܐ ܥܡ ܡܫܝܚܐ ܕܥܝܫ، ܕܩܕܪ ܣܢܐ ܥܝܫ ܗܘܚܐ ܚܝ̈ܐ ܢܕܝܦ̈ܐ ܕܟܐ ܡܠܝܩܝ ܠܘ ܡܪܝܕܐ. ܡܘܚܐ ܫܪܛ ܝܘ ܕܗܘܐ ܠܢ ܗܘܚܐ ܐܣܝܪܘܬܐ ܥܡܩܬܐ ܥܡ ܐܘ ܡܪܝܕܢ، ܗܘܚܐ ܕܐܝ ܡܠܬܝܕܐ ܕܗܘܝܐ ܗܘܚܐ ܙܪܥܬܐ ܒܠܒܝܢܐ، ܐܝ ܚܨܪܝܕܢ ܕܗܘܢ ܐܗ ܚܝ̈ܐ ܡܩܕܫ̈ܐ ܕܟܬܢܐ ܥܡ ܡܫܝܚܐ ܕܥܝܫܝܢܢ. ܘܗܢܐ ܒܣ ممكن ܝܘ ܐܝܢܐ ܩܕ ܐܘܒܬ ܪܘܚܘܟ ܠܡܫܝܚܐ ܒܡܠܬܝܕܐ، ܕܗܘܐ ܠܗ ܐܘ ܡܘܟܠܐ ܘܐܫܬܘܝܐ ܕܝ ܚܨܪܐ ܕܠܒܘܟ، ܒܠܠܝܐ ܒܡܡܐ ܕܗܘܝܐ ܐܝ ܡܠܬܐ ܘܚܒܪܐ ܕܐܠܗܐ ܘܨܒܝܢܝܕܐ. ܕܠܐ ܠܐ ܬܝܘ ممكن ܩܕܪܬ ܛܘܪܬ ܪܘܚܘܟ ܪܚܘܩܐ ܡܝ ܚܛܝܬܐ ܡܘ ܥܓܩ ܕܐܕܝܘܡ ܕܟܝܬܘ ܒܒܪܝܬܐ. ܐܘ problème، ܐܘ ܩܛܪܐ ܪܒܐ ܕܟܝܬܘ ܟܠܗ ܐܝ ܚܛܝܬܐ ܝܘ. ܕܐܘ إنسان ܗܘ ܕܠܐ ܕܢܕܦ ܡܝ ܚܛܝܬܝܘ، ܗܘܠܝ ܚܛܝܬܝܐ ܕܟܐ ܥܝܫܐ ܐܝܒܗ، ܗܘܠܝ ܚܛܝܬܝܐ ܕܟܐ ܚܟܡܐ ܐܥܠܗ، دايماً ܓܕ ܥܝܫ ܒܩܛܪܐ ܘܒ problème ܕܟܝܬܘ ܒܝܪܥܬܝ. ܐܘ إنسان ܕܠܐ ܬܠܗ ܐܝ ܩܘܐ ܕܘ ܪܘܚܐ ܩܕܝܫܐ، ܕܠܐ ܟܥܝܫ ܐܘ ܪܘܚܐ ܕܐܠܗܐ ܐܝܒܗ، ܐܘ إنسان ܗܘ ܠܐ ܩܕܪ ܡܕܐܢ، ܠܐ ܩܕܪ ܩܐܡ ܡܩܒܠ ܕܘ ܚܝܠܐ ܕܝ ܚܛܝܬܐ. ܐܠܐ ܐܝܢܐ ܩܕ ܗܘܐ ܠܘܟ ܐܘ ܪܘܚܐ ܕܐܠܗܐ، ܒܘ ܚܝܠܐ ܒܝ ܩܘܝܐ ܟܐ ܩܘܬܘܟ ܡܡܫܝܚܐ، ܟܐ ܩܕܪܬ ܣܢܐ ܩܝܡܬ ܡܩܒܠ ܕܐ ܓܪܒܘܢܬ، ܕܐ ܦܚܐ ܕܐܬܢ ܒܩܡܘܬܘܟ. ܡܝܕܐ ܕܟܐ ܩܪܝܢܐ ܥܠ ܐܘ ܡܝܕܢܐ ܕܟܐ ܐܡܪ ܒܪ̈ܗܘܡܝܐ ܐܨܚܚ 5 ܘܡܢܝܢܐ ܕ12 ܟܐ ܐܡܪ: ܒܐܝ ܕܪܒܐ ܒܘܣܝܛܐ ܕܚܕ إنسان، ܝܥܢܝ ܕܐܕܡ، ܐܬܝܐ ܐܝ ܚܛܝܬܐ ܠܒܪܝܬܐ، ܘܒܣܒܒ ܕܝ ܚܛܝܬܐ ܐܬܝ ܐܘ ܡܘܬܐ، ܘܗܘܚܐ ܐܘ ܡܘܬܐ ܥܒܪ ܠܐ إنسان ܕܟܠܗ، ܡܝܕܐ ܕܟܠܗ ܚܛܢ. ܘܗܪܟܐ ܝܘ ܐܝ ܚܛܝܬܐ ܩܛܥܠܗ ܐܘ إنسان ܡܝ ܐܠܗܐ. ܐܠܐ ܟܝܬܘ ܒܣ ܚܕ ܕܪܒܐ ܕܟܐ ܡܒܠ ܓܒ ܐܠܗܐ، ܐܘ ܕܪܒܢܐ ܟܙܠܗ ܥܠ ܐܘ ܒܪܝܕܐ ܝܫܘܥ ܡܫܝܚܐ. ܡܫܝܚܐ ܓܫܪܐ ܠܫܢܝܢܐ ܝܐ ܐܚܘܢܘ̈ܬܐ ܐܚܘܬ̈ܐ، ܥܢ ܚܕ ܟܝܬܘ ܗܘܚܐ مقطع ܥܡܘܩܐ، ܘܗܪܟܐ ܟܝܬܘ ܓܫܪܐ، ܘܒܣ ܥܠ ܐܘ ܓܫܪܐ، ܥܠ ܐܘ ܟܘܒܪܝܐ ܟܝܒܘܟ ܕܙܘܟ ܠܝ ܚܨܪܐ ܚܪܝܬܐ ܓܒ ܐܠܗܐ، ܘܗܢܐ ܡܫܝܚܐ ܝܘ. ܘܗܘܚܐ ܟܐ ܩܪܝܢܐ ܣܥܘܕܐ ܐܝ آيات ܕܟܐ ܚܙܝܬܐ ܠܗ ܗܪܟܐ، ܕܟܐ ܐܡܪ ܠܐܠܗܐ ܡܚܘܐ ܠܢ ܐܝ ܚܘܒܝܕܐ ܒܣܒܒ ܕܡܫܝܚܐ ܕܡܬ ܠܫܢܝܢܐ ܗܫ ܐܚܢܐ ܕܟܬܘܝܢܐ ܚܛܝ̈ܐ. ܐܠܗܐ ܟܘܒܕ ܡܚܠܨ ܠܝ ܐܢܫܘܬܐ. ܠܫܢ ܕܗܘܚܐ ܡܫܥܠܗ ܐܘ ܒܪܝܕܐ ܐܘ ܚܒܝܒܐ. ܒܣ ܥܠ ܚܒܠ ܟܐ ܚܙܝܢܐ ܕܓܠܒܐ إنسان ܐܘ ܕܪܒܢܐ ܠܐ ܟܒܥܝ ܕܐܬܠܗ. ܚܕ ܢܘܚ ܐܬܝ ܕܟܪܙܠܗ ܥܠ ܐܘ ܥܡܐ. ܩܘܪܐ ܗܘܐ ܠܐ إنسان ܕܐܡܪܐ ܐܝܕܘܟܘ ܬܝܒܘ، ܓܕ ܐܬܐ ܝܘܡܐ ܐܠܗܐ ܓܕ ܡܡܛܐ ܐܘ ܛܘܦܢܐ ܥܠ ܒܪܝܬܐ. ܒܣ إنسان ܡܢܟ ܠܐ ܡܬܝܩܠܗ، ܘܠܐ ܐܬܝ ܘܠܐ ܥܒܪ ܒܘ ܬܪܥܐ ܕܝ ܓܡܝܐ. ܟܐ ܐܡܪ ܒܣ ܡܢܝܘ ܢܦܫܘܬܐ خالص. ܐܚܘܢܘ̈ܬܐ ܐܚܘܬ̈ܐ، ܗܢܐ ܐܘ حكم ܪܒܐ ܕܐܬܝ ܗܘܐ ܥܠ ܒܪܝܬܐ، ܒܕܘܟܬܐ ܚܪܬܐ ܟܐ ܩܪܝܢܐ ܟܐ ܐܡܪ ܠܐܠܗܐ ܡܢܕܡܠܗ ܒخليقة ܕܚܠܩܠܗ ܠܘ إنسان، ܚܢܓܝ ܗܩܐ ܐܘ إنسان ܚܛܝ ܗܘܐ. ܐܠܗܐ ܟܐ ܝܗܒܠܗ ܒܘ إنسان، ܒܣ ܐܠܐ ܐܝܢܐ ܩܕ ܡܚܘܐ ܠܗ ܐܘ ܕܪܒܐ، ܐܘ إنسان ܕܠܐ ܒܥܐ ܕܐܬܐ ܕܡܠܟ ܒܘ ܕܪܒܐ ܒܚܪܝܬܐ، ܟܠ ܚܕ ܡܢܢ، ܟܠ إنسان ܒܚܐܪܘܬܝܕܗ ܟܙܠܗ ܒܘ ܕܪܒܐ ܪܘܝܚܐ، ܐܘ ܒܘ ܕܪܒܐ ܥܝܩܐ، ܒܚܐܪܘܬܝܕܗ ܟܙܠܗ ܐܢ ܠܝ ܡܠܟܘܬܐ، ܐܘ ܠܝ ܓܗܢܐ. ܐܠܐ ܚܕ ܦܕܐ ܠܢ ܣܡܐ ܡܩܡ، ܠܫܢ ܕܩܕܪܝܢܐ ܙܢܐ ܒܘ ܕܪܒܐ ܕܟܐ ܡܒܠ ܠܝ ܡܠܟܘܬܐ، ܡܢ ܟܐ ܠܙܡ ܣܝܡܬ؟ ܟܠܙܡ ܡܬܘܒܬ ܘܕܘܥܪܬ ܡܘ ܕܪܒܐ ܕܟܬܬ. ܡܢܝܘ ܚܕ ܕܘܥܪ ܡܘ ܕܪܒܐ ܕܟܬܝܘ ܕܡܢܕܡ، ܝܥܢܝ ܟܡܝܢܐ ܠܗ ܐܘ Bekehrung، ܚܟܘܬܐ ܟܐ ܡܡܛܐ ܟܡܚܬ ܐܝ ܚܛܝܬܝܕܗ ܐܘ ܛܥܢܐ ܕܟܬܠܗ ܟܠܗ ܟܐ ܡܚܬ ܠܗ ܩܡ ܡܪܝܐ. ܩܡ ܕܡܫܝܚܐ، ܡܫܝܚܐ ܟܘܡܘܝܐ ܕܐܝ ܚܛܝܬܝܐ. ܘܐܝܕܐ ܐܝ ܬܘܒܝܕܘܟ، ܐܝ ܢܕܡܝܕܘܟ ܟܡܠܬܘܝܐ، ܡܠܒܘ ܟܡܝܠܘܝܐ، ܐܝ ܢܩܝܐ، ܐܘܦܘܢܘܝܐ ܕܐܠܗܐ ܕܟܘܒܠܘܟ ܥܠ ܐܝ ܢܕܡܐ ܕܡܢܕܡܬ ܒܐܝ ܚܛܝܬܝܕܘܟ، ܟܘܒܠܘܟ ܐܝ ܘܠܕܐ ܚܕܬܐ. ܟܘܩܘܬܘܟ ܐܚܝܐ ܕܠܥܠܡ. ܗܢܘܝܐ ܐܘ ܕܫܢܐ ܪܒܐ ܗܫ ܥܘܕܐ ܗܫ ܕܟܬܝܐ ܐܘ ܬܪܥܐ ܕܝܢ ܥܡܗ ܦܬܝܚܐ ܐܚܘܢܘܢ̈ܐ ܐܚܘܬܐ، ܗܫ ܥܘܕܐ ܟܘ ܥܝܫܝܢܐ ܒܘܚ ܕܝܢ ܥܡܗ. بحقيقة ܠܝܬܐ ܘܩܬ ܒܣܡܬܪ ܡܕܝܘܡܐ ܕܟܘ ܥܝܫܝܢܐ ܐܝܒܗ ܐܝܢܐ ܩܐ ܕܘܝܢܙܢ ܕܘܝܐ ܟܪܘܩܐ ܥܠ ܐܘ ܕܪܒܐ ܕܫܪܪܘܬܐ ܕܘ خلاص. ܡܡܩܡ ܐܝ إنسان ܕܟܘ ܠܙܡ ܗܩܐ غلبة ܡܩܕܡܝ ܗܘܐ ذبائح ܠܓܢ ܕܚܛܝܘܬܬܗ، غلبة ܩܢܘܢ̈ܐ ܘܢܡܘܣ̈ܐ، ܐܝ شريعة ܟܠܗ ܠܙܡ ܙܒܛܝ ܗܘܐ ܠܗ. ܒܣ ܐܕܝܘܡܐ ܐܘ ܡܕܐ ܕܟܘ ܛܠܒ ܡܫܝܚܐ ܡܢܝܢܐ ܒܣ ܕܐܬܝܢܐ ܬܘܪܝܢܐ ܪܘܚܝܢܐ ܘܦܬܚܝܢܐ ܠܒܝܢܐ ܠܘ ܡܘܪܝܕܢ، ܕܐܘܬܐ ܕܝܬܒ ܠܒܝܢܐ، ܘܡܚܬܝܢܐ ܚܣܐ ܚܝܕܢ ܒܝܕܘܬܗ، ܘܙܢܐ ܡܠܚܝܢܐ ܡܕܘܡܝܢܐ ܒܕܘܣܬܝܕܗ، ܘܗܠ ܐܘ ܝܘܡܐ ܚܪܘܝܐ ܕܚܝܕܢ. ممكن ܝܥܘܕܐ ܗܢܐ ܕܡܦܬܟܪܝ ܕܡܝ ܡܕܡ ܟܝ ܗܘ ܚܝܐ ܐܠܗܐ ܟܘܒܥ مخلص ܠܘ إنسان ܐܝ ܢܩܝܐ ܟܝ ܩܝܐ ܠܟܘ مخلص ܠܝ؟ ܐܚܘܢܐ ܘܚܘܬܐ، ܐܠܗܐ ܟܘܒܥ ܒܣ ܐܝܢܐ ܩܕ ܗܬܐ ܕܠܒܥܬ ܠܝܒܘ ܚܘܠܨܐ ܕܣܛܝܢܐ. ܡܝܕܬ ܩܡܝܬܐ ܐܠܗܐ ܐܝܕܘܬܗ ܦܬܝܚܐ ܝܢܐ ܘܐܠܗܐ ܡܚܕܪ ܠܗ ܐܘ ܕܪܒܐ ܟܠ ܡܕܐ، ܒܣ ܐܘ إنسان ܟܘ ܠܙܡ ܐܘܒܥ. ܐܘ إنسان ܠܙܡ ܗܝܐ ܕܘܒܐ ܦܣܩܘܢܐ ܒܚܝܕܗ ܕܐܡܪ ܐܝ ܟܘܒܥܢܐ يا رب ܬܘܟ مخلص ܠܝ. ܡܦܬܟܪ ܟܠܘܟ ܒܘ بحر ܢܦܝܠܬ ܘܟܘ ܕܘܪܬ ܗܘܪ، ܐܠܐ ܟܝܬܘ ܚܐ ܟܘ ܡܫܝܥ ܠܘܟ ܐܘ ܫܪܝܛܐ ܘܚܘܠܐ ܕܩܘܕܪܬ ܙܒܛܬ ܠܗ ܘܕܓܪܫ ܠܘܟ. ܒܣ ܐܘ ܙܒܛܐ ܟܘ ܠܙܡ ܗܬܐ ܡܓܕ ܐܝܕܘܟ ܙܒܛܬ ܠܗ ܠܓܢ ܕܓܪܫ ܠܘܟ. ܘܥܠܗ ܗܘ ܚܣܢܐ ܐܘ خلاص ܠܙܡ ܗܝܐ ܐܘ إنسان ܕܐܘܒܐ ܦܣܩܘܢܐ ܒܚܝܕܗ ܕܐܡܪ ܐܝ ܐܘܢܐ ܟܘܒܥܢܐ ܚܘܠܨܢܐ ܠܫܢ ܐܠܗܐ ܕܩܘܕܪ مخلص ܠܘܟ. ܘܐܠܐ ܐܠܗܐ ܠܟܘ ܓܒܪ ܬܠ إنسان. ܐܠܗܐ ܗܘܠܗ ܠܘ إنسان ܚܐܪܘܬܐ، ܟܠܙܡ ܐܘ إنسان ܒܚܐܪܘܬܐ ܕܚܕ ܡܠܝ ܡܡܩܡ ܟܘ ܡܠܟ ܐܘ ܕܪܒܐ ܥܡ ܐܠܗܐ ܐܘ ܪܚܘܩܐ ܡ ܐܠܗܐ. ܐܘ ممكن ܝܘܣܢܐ ܒܠܟܐ ܝܘܕ ܗܕܟܐ ܟܡܛ ܪܘܚܘܟ ܝܐ ܐܘܢܐ ܡܠܢܐ ܗܘ ܚܕ إنسان حربܐ، ܕܟܥܝܫܢܐ ܒܚܛܝܬܐ، ܕܟܠܙܡܠܝ ܐܠܗ ܗܘ ܚܕ ܐܠܗܐ ܕܡܚܠܨ ܠܝ. ܝܥܢܝ ܡܕܐ ܠܐ ܟܣܝܡܢܐ، ܟܥܝܫܢܐ ܚܝ̈ܐ ܗܕܝܢ̈ܐ، ܚܝ̈ܐ ܢܕܝܦ̈ܐ، ܘܠܐ ܬܥܕܝܐ، ܠܐ ܚܪܒܘܬܐ. ܐܝܢܐ ܩܐ ܕܘ إنسان ܕܐܡܪ ܗܘ ܚܕ ܟܡܬܝܩܢܐ، ܐܚܘܢܐ ܘܚܘܬܐ، ܗܝܫ ܠܐ ܟܘܕܥܬ ܐܠܗܐ ܡܩܡ ܩܕܫܘ ܝܘ. ܗܝܫ ܠܐ ܟܘܕܥܬ ܐܠܗܐ ܡܩܐ ܡܠܝܐ ܢܘܗܪܐ ܘܒܗܪܐ ܝܘ. ܟܐܡܪ ܐܠܗܐ، ܥܝܢܘܬܐ ܕܐܠܗܐ ܗܩܐ ܢܕܝܦ̈ܐ ܝܢܐ، ܠܝܦܐ ܚܘܙܢ ܐܝ ܕܘܟܬܐ ܕܟܝܬܝܘ ܚܛܝܬܐ، ܐܘ ܐܝ ܕܘܟܬܐ ܕܟܝܬܝܘ عجاق، ܐܝ ܕܘܟܬܐ ܕܟܝܬܝܘ عتمة. ܘܐܢܐ ܟܡܫܗܢܐ ܠܘܟ، ܡܐ ܗܝܫ ܠܐ ܡܕܓܐ ܠܘܟ ܒܚܝ̈ܐ ܕܘܟ؟ ܗܝܫ ܚܒܪܐ ܠܐ ܛܒܐ ܠܐ ܢܦܩ ܡܐ ܦܡܘܟ؟ ܗܝܫ افتكار ܚܪܒܐ ܕܟܝܬܐ ܒܚܛܝܬܐ ܠܐ ܡܦܬܩܪ ܠܘܟ؟ ܗܝܫ ܠܐ ܡܒܚܠܬ ܗܝܟ ܠܐ ܡܘ ܓܝܪ̈ܢܐ ܕܘܟ، ܠܐ ܡܘ ܚܒܪ̈ܐ ܕܘܟ؟ ܠܝܬܘ ܗܝܟ حسادة ܒܠܒܘܟ؟ ܚܘܪܐ ܐܚܘܢܘܢ̈ܐ، ܡܕܘܢܢܝ ܗܘ ܚܕ ܚܛܝܘܬܐ ܕܟܬܢܐ ܬܠܝܐ ܠܐܘܠ ܕܘ إنسان، ܐܠܐ ܚܕܐ ܚܛܝܬܐ ܡܢܝ ܟܡܟܦܐ ܕܩܛܥܐ ܠܘܟ ܡܐ ܐܠܗܐ. ܩܝܐ ܟܩܪܝܢܐ ܒܝܥܩܘܒ ܫܠܝܚܐ ܟܐܡܪ، ܐܝܢܐ ܩܐ ܕܘ إنسان ܚܕܐ وصية ܬܥܒܪ ܠܗ، ܟܕ ܬܥܒܪ ܠܗ 10 وصيات. ܟܝܒܘܟ ܡܦܬܩܪܬ ܐܘ ܡܕܢܐ. ܡܕܐ ܕܟܐܡܪ ܗܘ ܐܘ ܡܡܪܢܐ ܕܐܡܪ ܠܗ ܠܐ ܙܢܬ ܐܘ ܠܐ ܩܛܠܬ، ܘܥܝܢܝ ܡܡܪܢܐ ܝܐ ܥܝܢܝ ܐܠܗܐ ܕܐܡܪ ܠܗ ܣܬܢܐ ܠܐ ܡܕܓܠܬ. ܐܝܕܐ ܟܡܕܓܠܬ، ܟܬܥܒܪܬ ܐܝ وصية ܕܐܠܗܐ. ܟܠܗ ܥܠ ܐܝ ܬܥܒܪܬܐ ܕܐܝ وصية ܕܐܠܗܐ ܝܘ. ܐܘ ܡܕܢܐ ܟܒܥܢܐ ܗܘ ܚܕ ܛܒܐ ܕܦܗܡܝܢܐ ܠܗ، ܐܚܢܢ غلبة ܟܘܪܐ ܐܝ ܚܛܝܬܐ غير شكل ܟܦܗܡܝܢܐ ܠܗ، ܐܝܢܐ ܩܕ ܐܘ ܣܝܘܡܐ ܕܐܝ ܚܛܝܬܐ. ܒܣ ܐܝ ܬܥܒܪܬܐ ܕܐܝ وصية ܕܐܠܗܐ ܗܝ ܚܛܝܬܐ ܝܘ. طبعا ܟܝܬܘ ܚܛܝܘܬܐ ܪܒܐ، ܚܛܝܘܬܐ ܢܥܝܡܐ ܕܟܡܝܣܡ ܬܥܕܝܐ ܥܠ إنسان، ܗܝ ܡܒܡܐ ܝܘ. ܒܣ ܐܝܢܐ ܩܕ ܚܝܪܝܢܐ ܡܘ طرف ܕܐܠܗܐ، ܐܘ ܬܥܒܪܐ ܕܐܝ وصية ܕܐܠܗܐ ܟܒܥܬ ܡܕܓܠ، ܟܒܥܬ ܩܛܠ، ܬܥܒܪ ܠܘܟ ܐܝ وصية ܕܐܠܗܐ. غلبة ܟܘܪܐ ܐܣܦܘܬܢ̈ܐ ܕܝܕܢ ܡܪܐ ܚܒܪܐ ܕܠܐ ܟܡܠܝܩܝ ܗܘܐ. ܐܪܓܠܘܬܢ̈ܐ ܐܙܡ ܕܪܒܘܢܐ ܕܐܘ ܡܪܝܕܢ ܕܠܐ ܟܒܥ ܗܘܐ. ܐܝ ܥܝܢܬܝ ܚܪ ܠܗ ܒغلبة ܡܕܢ̈ܐ ܕܡܫܝܚܐ ܕܠܐ ܬܘܐ ܪܕܝܐ ܐܦܗ. ܕܘܟܬܐ ܚܝܬܐ ܒܥܬܝܩܬܐ ܟܐܡܪ ܐܘ إنسان ܡܐ ܐܪܥܐ ܗܘܠ ܩܪܥܐ ܡܠܝܐ ܚܛܝܬܐ ܝܘ. ܘܡܘܚܣܐ ܐܘ حكم ܕܐܠܗܐ ܗܘܠܗ ܥܠ ܐܘ إنسان ܕܐܡܪ ܠܗ، ܟܩܪܝܢܐ ܠܗ ܒܪ̈ܗܘܡܝܐ ܐܨܚܚ 13 ܡܢܝܢܐ 33، غلبة ܟܘܪܐ ܟܬܩܪܢܐ ܐܝ ܐܝܬܝ، ܟܐܡܪ ܟܠܗ ܚܛܢ ܘܚܕ ܠܐ ܟܫܘܐ ܠܛܝܒܘܬܐ ܕܐܠܗܐ، ܠܫܒܚܐ ܕܐܠܗܐ. ܟܠܗ ܚܛܢ ܟܐܡܪ. ܠܝܬܘ إنسان ܕܐܬܐ ܠܐܪܥܬܝ ܕܠܐ ܚܛܝ، ܫܓܝܪ ܡܘ ܡܪܝܕܢ ܝܫܘܥ ܡܫܝܚܐ. إنسان ܕܠܒܫ ܠܗ ܐܕܡܐ ܘܒܣܪܐ، ܫܓܝܪ ܡܐ ܡܫܝܚܐ، ܠܝܬܘ ܕܠܐ ܚܛܝܬܐ ܐܚܘܢܘܢ̈ܐ ܘܚܘܬ̈ܐ. ܐ ܩܕܝܫ̈ܐ ܚܛܢ، أنبياء ܚܛܢ، ܟܒܥܬ ܡܢ ܕܪܓܐ ܥܠܝܐ ܓܘ ܕܝ ܥܕܬܐ ܕܗܘܐ ܠܘܟ ܛܪ ܗܘܐ ܠܘܟ، ܗܕܣܐ ܚܛܝܐ ܗܘܬ. ܗܕܣܐ ܟܠܙܡ ܠܘܟ مسامحة ܕܝ ܚܛܝܬܐ ܕܘܟ. ܗܕܣܐ ܟܠܙܡ ܕܐܬܬ ܬܥܒܪܬ ܪܘܚܘܟ ܡܕܐ ܕܡܫܝܚܐ ܒܚܝ̈ܐ ܕܘܟ، ܠܫܢ ܐܝ ܚܛܝܬܐ ܕܘܟ ܕܡܣܡܚܘ. ܘܟܒܥܢܐ ܗܪ ܟܐܢܐ ܩܐ ܚܝܬܐ ܕܕܥܬ، ܐܚܘܢܐ ܘܚܘܬܐ، ܒܘ ܡܕܐ ܕܗܬܐ ܕܡܓܪܒܬ ܠܘ خلاص ܕܘܟ، ܠܝܒܘܟ مليمتر ܕܩܘܕܪܬ ܩܪܒܬ ܠܐܠܗܐ. ܟܒܥܬ ܐܝܙܘܚܐ ܚܝ̈ܐ ܕܘܟ ܟܠܗ ܠܝ ܥܕܬܐ. ܟܒܥܬ ܡܨܠܝ. ܟܒܥܬ ܩܪܝܣܐ ܐܘܢܓܠܝܘܢ. ܟܒܥܬ ܡܓܪܒܬ ܗܘܬ ܙܠܡ ܛܒܐ ܟܬܝܘ ܒܥܝܢܘܟ مقبول. ܐܠܐ ܠܫܢ ܕܩܘܕܪܬ ܕܙܘܚ ܠܝ ܡܠܟܘܬܐ ܕܫܡܝܐ، شرط ܝܘ ܟܠܙܡ ܠܘܟ ܐܝ ولادة ܚܕܬܐ. ܘܗܢܐ ܒܣ ممكن ܝܘ ܐܝܢܐ ܩܕ ܐܘ إنسان ܕܐܬܐ ܕܡܢܕܡ ܘܕܡܬܐܒ ܒܚܛܝܬܐ ܕܗ. ܕܠܐ ܬܝܒܘܬܐ ܡܠܟܘܬܐ ܕܫܡܝܐ ܠܝܬܘ ܐܚܘܢܘܢ̈ܐ ܘܚܘܬ̈ܐ. ܐܝܢܐ ܩܕ ܗܘܐ ܗܘܐ ܡܫܝܚܐ ܠܐ ܐܬܐ ܗܘܐ ܩܘܪܐ ܗܘܐ ܐܝ ܟܪܙܐ ܕܝ ܫܓܠܐ ܕܝ ܩܡܝܬܐ ܐܡܪ ܠܗ، ܡܬܘܒܘ ܐܝ ܡܠܟܘܬܐ ܕܫܡܝܐ ܡܩܪܘܠܐ. ܠܫܢ ܬܘܟܐ ܐܬܝ ܐܘ ܡܘܪܝܕܢ ܕܟܘܪܟ ܠܐܢܝ ܕܟܬܢܐ ܡܕܝܥܐ ܕܡܚܠܨܐ. ܘܗܢܐ ܐܘ ܢܘܚܐ ܗܘܝܢܐ، ܘܐܣܐ ܟܝܒܘܟ ܗܘܐ ܬܚܐ ܐܝܢܐ ܩܐ ܕܘܬܐ ܕܓܒܐ ܡܫܝܚܐ. ܘܐܝ ܣܡܘܣܐ ܡܚܕܝܚܬܝܬܐ ܒܣ ܒܚܕܐ ܕܘܟܬܐ ܟܐ ܡܣܡܚܐ، ܘܗܢܐ ܥܠ ܐܘ ܨܠܝܒܐ ܥܠ ܐܝ ܓܘܓܘܠܬܐ ܕܡܫܝܚܐ ܕܒܙܠܗ ܐܘܐ ܕܡܝܬܐ. ܒܣ ܒܝܒܣܬܐ ܕܐܘܐ ܕܡܘܐ ܕܡܫܝܚܐ ܕܚܝܪ ܐܘܐ ܕܡܝܬܐ، ܠܫܢܢܐ ܟܬܒܐ ܐܕܡܐ ܙܕܝܩܐ، ܒܣ ܬܡܐ ܝܚܬܝܬܐ ܟܐ ܡܣܡܚܐ. ܘܠܝܬܐ ܬܡܐ ܕܚܪܢܐ ܗܬ ܩܘܕܪܬ ܣܝܡܬ ܠܝ ܡܣܡܚܐ ܕܚܛܝܬܐ. ܟܝܒܘܟ ܡܢ ܩܐ ܕܐܘ ܒܬ ܚܝܪ ܘܚܝܪܬܐ ܘܩܘܪܒܢܐ ܥܠ ܪܘܚܘܟ، ܘܡܢ ܛܒܘܬܐ ܕܣܝܡܬ ܝܚܬܝܬܐ ܟܐ ܦܝܫܐ، ܗܬ ܟܛܥܢܬ ܝܚܬܝܬܐ، ܗܘܕܠܘܬܐ ܕܡܚܬܬܠܗ ܩܘܡ ܕܡܫܝܚܐ، ܘܗܝ ܒܐܘܐ ܕܡܘܐ ܕܝܕܗ ܕܡܫܓܠܗ ܘܕܡܢܕܦܠܘܟ. ܘܟܐ ܩܪܝܢܐ ܒܐܓܪܬܐ ܕܩܘܪ̈ܢܬܝܐ ܕ2 ܐܨܚܚ ܕ5 ܘܡܢܝܢܐ ܕ21، ܗܢܣܐ آية ܓܠܒܐ ܕܟܐ ܪܚܡܢܐ ܠܗ ܕܟܐ ܐܡܪ: ܡܫܝܚܐ ܗܝ ܕܠܐ ܚܛܝܬܐ ܗܘܝ ܠܫܢܢܐ ܒܚܛܝܬܐ، ܠܫܢ ܩܘܕܪܝܢܐ ܫܘܝܢܐ ܠܝ ܙܕܝܩܘܬܐ ܕܟܬܝܐ ܡܩܒܘܠ ܩܡ ܐܠܗܐ. ܗܘ ܪܚܘܢܢܐ ܗܝ ܕܠܐ ܚܛܝܬܐ ܗܘܝ ܠܫܢܢܐ ܒܚܛܝܬܐ، ܘܒܣ ܒܘ ܡܕܐ ܕܐܠܗ ܣܡܠܗ ܠܫܢܢܐ ܩܘܕܪܝܢܐ ܫܘܝܢܐ ܠܘ ܕܪܓܐ ܠܝ ܕܝ ܙܕܝܩܘܬܝܐ ܕܟܬܝܐ ܡܩܒܘܠ ܩܡ ܐܠܗܐ. ܟܐ ܒܥܢܐ ܗܪܟܐ ܕܐܬܝܢܐ ܟܪܝܐ ܗܘܟܐ ܕܐܬܝܢܐ ܚܘܙܝܢܐ ܡܫܝܚܐ ܡܢ ܥܕܒܝܐ ܓܪܫܠܗ ܠܫܢܢܐ. حتى ܟܝܬܘ ܗܢܐ ܕܠܬܘܝܢܐ ܡܗܝܡܢܣܬܢܐ، ܟܝܬܘ ܚܐ ܟܡܝܢܐ ܠܗ ܐܘ ܟܬܘܒܐ ܕܝ ܬܫܥܝܬܐ ܐܫܡܗ ܝܘܙܦܘܣ، ܗܢܘ ܚܐ ܝܗܘܕܝܐ ܘܙܒܢܘܐ، ܒܘ ܟܬܘܒܐ ܕܟܐ ܫܘܦܐ ܕܒܘ ܘܩܬܐ ܕܡܫܝܚܐ ܕܥܐܫ، حتى ܟܐ ܟܬܒ ܥܠ ܐܝ ܨܠܒܐ ܐܘ ܡܕܐ ܕܓܪܝܠܗ. ܒܘ ܡܓܠܝܢ ܟܐ ܩܪܝܢܐ ܐܝܢܐ ܩܕ ܡܫܝܚܐ ܕܡܝܩܡ ܕܡܨܠܘ ܥܠ ܐܘ ܨܠܝܒܐ، ܟܐ ܐܡܪ ܡܨܡܨܪܗ ܘܡܚܠܠܗ. ܪܩܗ ܦܘܬܗ، ܩܫܡܪܗ ܐܥܠܗ، ܘܡܚܬܗ ܥܠ ܪܫܗ ܐܘ ܟܠܝܠܐ ܕܟܘܒܐ. ܘܗܢܐ ܝܘܙܦܘܣ ܫܡܐ ܗܘܟܐ ܟܐ ܡܕܠ ܥܠ ܐܘ ܙܒܢܐ ܘܘܩܬܐ ܐܝܢܐ ܩܕ ܐܘ ܚܕ ܟܐ ܨܠܝܒܐ ܝܠܗ، ܡܢ ܟܐ ܣܝܡܝ ܗܘܐ ܐܒܗ. ܡܝܩܡ ܟܐ ܡܒܠܝ ܗܘܐ ܠܗ ܠܘ ܡܘܬܐ ܠܘ ܨܠܘܒܐ، ܟܐ ܐܡܪ ܟܐ ܡܨܪܝ ܗܘܐ ܠܗ ܒܣܬܘܢܐ ܒܕܘܟܬܐ ܒܘ ܩܝܣܐ، ܘܒܩܡܟܝܐ ܕܟܐ ܡܝܬܝ ܟܐ ܦܠܬܝ ܐܥܠܗ، ܠܬܝ ܗܘܟܐ ܩܡܟܝܐ ܕܡܝܢܐ شكل ܩܝܫܐ، ܐܠܐ ܐܝ ܩܡܟܝܐ ܟܡܝܢܐ ܠܗ ܐܝ Peitsche ܕܪܘܐ ܕܡܝܢܐ ܠܗ ܒܘ ܐܠܡܢܝ، ܟܝܬܘ ܗܘܟܐ ܐܒܐ ܗܣܢܘܐ ܗܘܟܐ ܕܡܪ، ܗܘܟܐ ܦܝܫܐ ܕܡܪ. ܝܘܙܦܘܣ حتى ܟܐ ܟܬܒ ܟܐ ܐܡܪ ܐܝܢܐ ܩܕ ܐܗ ܣܟܪ ܕܡܘܚܢ ܗܘܐ ܗܘܟܐ ܐܝ ضربܐ، ܟܐ ܐܡܪ ܐܘܬܢ ܗܘܐ ܐܦܪܟܐ ܕܘ ܒܣܪܐ حتى ܗܢܐ ܡܢܗ ܐܟ ܓܪܡܬܗ ܡܚܘܢ ܗܘܐ. ܚܢܓܝ ܗܩܐ ܡܥܕܒܢ ܗܘܐ ܢܗ، ܗܩܐ ܡܘܚܢ ܗܘܐ ܢܗ، ܟܝܒܗ ܚܕ ܐܡܪ ܚܢܦܐ ܕܠܐ ܐܠܗܐ ܗܘܐ. ܐܝܢܐ ܩܐ ܚܕ ܡܦܬܟܪ ܗܘܟܐ ܐܘ ܡܕܐ ܕܓܪܫܠܗ ܠܘ ܡܘܪܝܕܢ، يعني ܗܢܐ ܡܕܐ ܗܩܐ ܡܝܪܐ ܗܝ ܕܠܬܘܐ ܠܗ احتياجية ܠܫܢܝ ܘܠܓܢܘܟ ܗܘܟܐ ܕܡܥܕܒ. ܗܘܟܐ ܒܘ ܫܟܠܢܐ ܒܥܕܒܝܐ ܒܒܪܝܢܐ ܬܢܟ ܗܘܟܐ ܐܘ ܡܘܪܝܕܢ ܡܫܝܚܐ ܡܘܒܠܗ ܠܘ ܨܠܝܒܐ ܘܬܡܐ ܥܠ ܐܝ ܓܘܓܘܠܬܐ ܡܒܣܡܪܗ ܒܐܝܕܬܗ ܘܒܪܓܠܬܗ ܕܡܫܝܚܐ ܡܚܠܗ ܐܒ ܒܣܡܘܪܐ. ܚܙܝܘ ܠܝ ܚܘܒܐ ܕܘ ܡܘܪܝܕܢ ܐܘ ܩܣܘܐ ܗܝ ܒܚܪܝܬܐ ܥܠ ܐܘ ܨܠܝܒܐ ܛܠܒܠܗ ܡܘ ܒܒܝܕܗ ܕܒܫܡܝܐ ܘܐܡܪ: يا رب، ܣܡܚܢ، ܠܐ ܟܘܕܥܝ ܡܢ ܟܐ ܣܝܡܝ. ܐܝܟܘ ܚܘܒܐ ܕܪܒܬܪ ܡܬܝ ܐܚܘܢܐ ܐܚܘܬܐ؟ ܐܘ ܩܣܢܐ ܣܡܗ ܠܐ ܐܢܣܢܐ ܕܐܒܗ. ܟܝܒܝ ܕܡܢܐ ܐܝ ܚܛܝܬܐ ܕܝܕܘܟ ܗܘܐ ܛܥܠܗ ܡܫܝܚܐ ܠܘ ܨܠܝܒܐ. ܐܘܢܐ ܗܬܘܝܢܐ ܐܡܐ ܚܘܝܐ ܐ ܕܝܘܩܐ ܕܐ ܒܣܡܘܪܢܟ ܒܐܝܕܬܗ ܒܪܓܠܬܗ ܕܡܫܝܚܐ، ܘܐܡܐ ܚܘܝܐ ܕܐ ضربܐ ܕܐ ܦܝܟܢܟ، ܐܘܢܐ ܗܬܘܝܢܐ. ܡܝܕܐ ܕܐܝ ܚܛܝܬܐ ܕܝܕܘܟ ܝܘ ܡܕܝܠܗ ܘܡܣܠܩܠܗ ܬܡܐ ܠܘ ܨܠܝܒܐ. ܠܫܢ ܐܘܢܐ ܗܬܐ ܕܠܐ ܡܥܕܒܝܢܐ ܒܓܗܢܝܐ ܕܟܐ ܐܡܪ ܐܥܠܗ ܒܘ ܟܬܒܐ ܩܕܝܫܐ. ܐܚܘܢܘ̈ܬܐ ܐܚܘܬ̈ܐ، ܠܐ ܩܘܕܪܝܢܐ ܡܦܬܟܪܝܢܐ ܒܥܕܒܝ̈ܐ ܘܒܡܪܘܪ̈ܐ ܘܒܚܫ̈ܐ ܕܓܪܫ ܠܗ ܡܫܝܚܐ ܠܫܢܝܢܐ. ܬܪܝ ܗܫ ܡܝ ܥܕܒܝ̈ܐ ܕܘ ܦܓܪܗ، ܐܢܐ ܩܫ ܐܝ ܥܕܒܝ̈ܐ ܕܝ ܢܦܫܗ. ܐܝ ܥܕܒܝ̈ܐ ܕܝ ܢܦܫܗ ܟܐ ܩܘܪܝܢܐ ܐܠܗ ܒܘܢܓܠܝܢ ܟܐܡܪ ܕ3 ܣܥܬ ܒܪܝܬܐ ܕܡܥܪܬܡܗ. ܘܐ 3 ܣܥܬܢ̈ܐ ܕܡܕ ܠܗ ܐܝ ܚܛܝܬܝܕܝ ܘܕܝܕܘܟ ܥܠ ܪܘܚܗ. ܘܐ 3 ܣܥܬܢ̈ܐ ܟܐܡܪ ܠܘ ܒܒܐ ܡܒܪܡ ܠܗ ܦܘܬܗ، ܡܠܦܐ ܠܗ، ܬܪܐ ܠܗ ܐܘ ܒܣܬܢܐ، ܬܪܐ ܠܗ ܪܘܚܐ ܡܝܕܐ ܕܐܘ ܒܒܐ ܠܟܐ ܩܘܕܪ ܚܘܝܪܐ ܦܐܫ ܐܝܒܗ ܡܝܕܐ ܕܐܝ ܚܛܝܬܝܕܝ ܘܕܝܕܘܟ ܟܬܘܐ ܐܠܗ. ܡܦܬܟܪ ܐܚܘܢܐ ܘܚܘܬܐ، ܫܩܨ ܗܩ ܩܣܡ ܠܘܟ ܐܝܒܗ؟ ܟܐ ܡܝܕܬ ܠܗ، ܟܐ ܡܒܣܡܪܬ ܠܗ ܥܠ ܐܘ ܨܠܝܒܐ؟ ܗܩܐ ܕܪܒܐ ܡܚܐ ܐܠܗ؟ ܘܐܝܢܐ ܩܐ ܕܚܝܪܬ ܗܘܟܐ ܒܥܝܢܘܬܗ، ܕܘܡܐ ܠܘܟ ܕܐܡܪ ܟܐ ܪܚܡܢܐ ܠܘܟ. ܗܘ ܩܣܡ ܠܗ ܠܡܫܝܚܐ، ܗܩ ܩܣܡ ܠܗ ܠܐ ܐܢܣܢܐ ܕܐܝܒܗ، ܘܗܝܐ ܚܕܡܠܝ ܐܘܢܐ ܗܕܣܣܡ ܠܢ ܐܝܒܗ، ܐܝ ܚܛܝܬܝܕܝ ܕܝܕܘܟ ܗܘܐ، ܘܗܫ ܟܐ ܚܘܝܪ ܐܝܒܘܟ، ܟܐ ܚܘܝܪ ܐܝܒܝ، ܟܐ ܐܡܪ ܟܐ ܪܚܡܢܐ ܠܘܟ. ܐܝܬܘܟ ܠܓܒܝ ܠܫܢܘܟ ܐܘܢܐ ܣܡ ܠܝ ܐܘ ܡܝܕܢܐ. ܠܫܢܘܟ ܐܙܝܢܐ ܠܘ ܨܠܝܒܐ. Ich verspreche dir, heute noch wirst du im Paradies sein. Mit mir. ܟܕ ܟܐ ܐܡܪ ܟܐ ܒܥܢܐ ܕܐܘܬܬ ܡܚܠܨܢܐ ܠܘܟ، ܐܝܕܘܟ ܕܐܘܢܐ ܕܗܘܝܢܐ ܟܐ ܒܥܢܐ ܐܘ ܪܚܝܡܝܕܝ ܣܐ ܕܗܘܐ. ܟܐ ܒܥ ܡܫܝܚܐ ܐܝܕܘܟ ܕܗܝ ܕܟܬܝܘ ܐܚܢܐ ܣܐ ܬܡܐ ܕܗܘܝܢܐ. ܡܫܝܚܐ ܟܐ ܒܥ ܘܫܘܐܠܗ ܗܬܐ ܟܒܥܬ. ܐܝܢܐ ܩܕ ܗܘܟܐ ܫܡܥܬ ܐܗ ܚܒܪ̈ܢܝ، ܠܘ ܡܕܐ ܡܫܝܚܐ ܕܣܡ ܠܗ ܠܫܢܘܟ، ܡܩܐ ܗܘܟܐ ܟܐ ܡܪܓܘܦܬ، ܡܩܐ ܐܪܚܫܝܕܘܟ ܟܐ ܡܚܝܣܝ ܒܘ ܡܝܕܢܐ ܕܣܡ ܠܗ ܡܫܝܚܐ ܠܫܢܘܟ. ܘܐܝܕܐ ܕܒܥܬ ܕܐܘܒܬ ܦܣܩܘܢܝܕܘܟ ܠܡܫܝܚܐ، ܐܚܘܢܐ ܘܚܘܬܐ، ܟܝܒܘܟ ܐܕܝܘܡ ܣܝܡܬ ܠܗ. ܐܝܕܘܬܐ ܕܡܫܝܚܐ ܗܫ ܐܕܝܘܡ ܣܐ ܦܬܝܚܐ ܠܗ ܠܫܢܘܟ، ܚܕܡܠܢ ܐܘ ܬܪܥܐ ܕܝܢܐ ܥܡܗ، ܗܫ ܐܕܝܘܡ ܣܐ ܦܬܝܚܐ ܝܘ. ܒܣ ܓܕܘܬܐ ܘܩܬ ܐܘ ܬܪܥܢܐ ܓܡܣܟܪ. ܐܝܢܐ ܩܕ ܒܬܪ ܐܠܗܐ ܕܫܓܝܠ ܥܡ ܢܘܚ، ܕܡܪ ܠܗ ܠܗ ܟܠ ܡܕܐ ܕܣܡ ܠܗ ܕܡܟܡܐ ܠܗ ܐܝ ܣܦܝܬܐ، ܐܚ ܝܘܢ ܕܥܒܝܪܝ، ܘܗܝ ܣܬܢܐ ܘܐܝ ܥܝܠܝܕܐ، ܐ ܬܡܢܝܐ ܢܦܫܘܬܐ ܕܥܒܝܪܝ، ܟܐ ܐܡܪ ܠܝ ܓܡܝܐ ܠܝ ܣܦܝܬܐ، ܟܐ ܐܡܪ ܐܠܗܐ ܒܐܝܕܗ ܣܟܪ ܠܗ ܐܘ ܬܪܥܐ ܕܠܝ ܓܡܝܐ. ܘܓܕܘܬܐ ܝܘܡܐ ܐܚܘܢܐ ܘܚܘܬܐ، ܐܠܗܐ ܘܐܝ ܢܥܡܬܝ ܕܥܘܕܬ ܟܐ ܥܝܫܝܢܐ ܐܝܒܐ ܓܕ ܬܝܡܐ. ܘܗܫ ܡܩܡ ܬܝܡܐ ܗܫ ܟܬܝܘ ܐܝ ܢܥܡܐ ܐܘ ܬܪܥܐ ܕܠܝ ܓܡܝܐ ܦܬܝܚܐ، ܘܗܢܐ ܟܬܝܘ ܡܫܝܚܐ ܡܬܡܢܝܢܐ ܡܝܢܘܟ ܐܚܘܢܐ ܘܚܘܬܐ، ܟܐ ܣܡܢܐ ܠܘܟ ܙܡܝܢܘܬܐ ܐܕܝܘܡ ܕܐܘܬܬ ܕܥܒܪܬ ܗܕܣܢܐ ܒܘ ܬܪܥܐ ܕܠܝ ܓܡܝܐ، ܘܓܒ ܡܫܝܚܐ ܕܗܘܬ ܐܥܡܗ ܘܡܣܠܡܬ ܡܚܬܐ ܬܚܝܕܘܟ ܒܐܝܕܘܬܗ. ܗܬܝܘ ܐܝ ܚܣܪܐ ܐܝ ܛܠܒܝܕܝ ܐܕܝܘܡ ܕܐܒܥܢܐ ܕܦܘܠܓܢܐ ܐܝ ܡܠܬܬܝ ܐܥܡܘܟ، ܗܘܟܐ ܕܡܚܝܣܬ ܒܪܚܫܝܕܘܟ ܕܚܘܙܬ ܡܫܝܚܐ ܡܢ ܣܡ ܠܗ ܠܫܢܘܟ. ܘܕܠܐ ܗܘܐ ܐܠܘܟ ܐܝܓܠ ܐܘ ܡܕܐ ܕܡܫܝܚܐ ܕܣܡ ܠܗ ܠܫܢ ܕܘ خلاص ܕܝܕܘܟ ܘܕܝܕܝ ܘܠܐ ܐܢܣܢܐ ܕܟܠܗ، ܘܟܠ ܡܢ ܕܗܘܐ ܚܐܕܝܪܐ ܕܐܘܬܐ ܠܓܒܗ ܟܐ ܩܘܝܬ ܠܗ ܐܗ ܚܝܢܝ ܕܠܥܠܡ. ܘܗܪܟܐ ܟܐ ܡܘܛܝܢܐ ܠܡܠܝܕܝ ܐܚܪܝܐ، ܐܚܘܢܐ ܘܚܘܬܐ، ܡܫܝܚܐ ܟܐ ܢܛܪ ܐܠܘܟ. ܘܠܫܢ ܬܘܟܐ ܐܬܝ ܣܠܩ ܠܘ ܨܠܝܒܐ ܠܫܢܘܟ. ܘܡܬܡܢܝܢܐ ܕܠܐ ܡܕܟܪܬ ܠܗ ܐܘ ܡܝܕܢܐ ܒܚܝܕܘܟ. ܝܘܡܐ ܡܩܡ ܝܘܡܐ ܕܐܘܬܬ ܓܒ ܡܫܝܚܐ، ܕܗܕܣܢܐ ܡܝܕܬ ܐܘ ܚܒܪܝܕܐ ܐܝ ܡܠܬܝܕܐ، ܘܕܡܚܬܬ ܐܗ ܚܝܕܘܟ ܠܘ ܓܘܪܢ ܕܘ ܟܬܒܐ ܩܕܝܫܐ ܒܐܝܕܐ ܕܡܫܝܚܐ، ܘܕܐܘܬܐ ܡܫܝܚܐ ܕܝܬܘ ܒܠܒܘܟ. ܘܬܘܕܝ ܓܠܒܐ ܐܚܘܢܐ ܘܚܘܬܐ، ܕܡܨܢܬ ܚܘ ܐܕܝܘܡ ܣܬܢܐ ܐܥܠܝ، ܘܗܘܠ ܢܩܚܬܐ ܕܗܘܝܢܐ ܥܡ ܚܕܘܕܐ، ܟܐ ܡܢܢ ܚܘ ܦܘܫܘ ܒܘ ܫܝܢܐ، ܒܘ ܫܠܡܐ، ܒܚܘܒܐ ܕܘ ܡܪܝܕܢ.